ବାବା, ସେମିତି କଥା କହିଲ ତ, ତମେ ଯୋଉ ତମର ଭୁଲ ହେଇଯିବ। ଦୂର ବାଟ ଖାଇ ଖାଇ ଥକି ଦେଲେ ନା। ସରିନି ତୋର କଥା, ମୋର ସରିଗଲା ବାକି। ନାଇଁ, ମୋର ତ ଭଲ ହେଇଛି, ତୋର କଥା କୁ ପଚରୁଛି ମୁଁ। ମୋର ପୁରା ଭଲ ହେଇଗଲା, ନାଇଁ, ସତ କଥା। କହୁଥିବେ ମୋର କଥା କହି ଆଉ। ନାଇଁ, ଭଲ ହେଇଗଲା। ମାନେ ଏବେ ତମେ ବଥା କରୁଥିଲା କି? ସକାଳୁ ଉଠିଲେ କେର କଣ ଲାଗୁଥିଲା ଆଗୁ? ତମେ ବଥା କର, ଏଇ ଗୋଡ଼ଟା ବି ଥକା ଲାଗିଥିଲା, ଝିମ୍ ଝିମ୍ ଲାଗେ, ଏଇ ଗୋଡ଼ଟା ବି। ହଁ, ହଁ। ସେଇ ବି ସରିଗଲା। ଆର୍ ସେଇ ଏଡିଟା ବେଶୀ ବଥା କରୁଥାଏ, ମାଡ଼ି ବି ହେଉଥାଏ। ଆର୍ ଗୁଡ଼ି ଗୁଡ଼ା ମାରିଦେଲେ ଜୀବନଟା ଉଡ଼ିଯିବ। ଜୀବନ ଉଡ଼ି ଯାଉ ତୋର କଣ ଏନା? ଏନା ନାଇଁ, ଖାଲି ଗୋଡ଼ରେ ବି ଚଲି ହଉଛି, ବଥା କରୁଛି ନାଇଁ। 2 ଦିନ ହେଲା ଯେ ଆର୍ ଏତେ ବଥା ନାଇଁ। ଖାଇଦେବ ଯେତେବେଳେ 15 ଦିନ, 15 ଦିନ ବେଳକୁ ଦେଖିବ ଢେରଟା କ୍ଲିୟର ଆହୁରି। ଖାଇସାରିଛ? ଖାଇସାରିନି, ଆସିଛି। ହଁ, ସେ ଖାଉଥିବା ରେଗୁଲାର, ନାହେଲେ କମି ଏକାଥରେ ଇଏଟା ନେବନି ତାର। ଆର୍ ସବୁଦିନ ଖାଇ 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 ସେଟା ସାରବେ। ତୁଇ ଆଜ୍ ଖାଇଦେବେ, ଭୁଲି ଯିବେ, କାଲ୍ ଖାଇବେନି। ନାଇଁ, ଭୁଲା ଭୁଲି ନାଇଁ, ହାଣ୍ଡିଆ ଫାଣ୍ଡିଆ ବି ଖାଉଛୁ ନାଇଁ। ହଁ, ଖଟା ଟିକେ କମେଇବ। ଖଟା ଫଟା ବି ଖାଉଛୁ ନାଇଁ, ହାଣ୍ଡିଆ ଫାଣ୍ଡିଆ କିଛି ନାଇଁ। ଆର କିଡନୀ ବାଲାଟା ନେଇଥିଲେ ଭଲ ହେଇଥାନ୍ତା। କିଡନୀ ଫେଲ୍ ହେଇ ଭଲ ହେଇଯାଏ। ଔଷଧଟା ଆମର କାମ ଦିଏ, ଆମେ କହୁଛୁ ନା ଦିଦି, କାମ ଦିଏ, ଢେର କାମ ଦିଏ। ଔଷଧ ଖାଇକେ ଭଲ ହେଇଗଲେ ମୋର ବଥା କରେନି କହିବେ ନା, ସେ ତାର ଛୁଆକେ କହିବେ ନା। ମାନେ ଝିମ୍ ଝିମ୍ କା ବି ଆର୍ ରହୁନି, ହେଁ? ହଁ, ହଁ। ମଝିରେ ମଝିରେ ମାନେ ଟିକେ ଟିକେ ସେମିତି ହଉଛି, ମାନେ ଏତେ ତ କ୍ଲିୟର। ଲାଗିକିରି ଖାଅ ନା, ଲାଗିକି ଯେତେବେଳେ ମାସେ ଖାଇବ, ପୁରା ଚେଞ୍ଜିଂ କରିଦବ, ପୁରା। ହଁ, ଏଇ ଗୋଡ଼ ବି ବଥା ହଉଥିଲା ହେଲା, ସେଗା ବି ସରି ଯାଇଛି ଏଥର। ତାପରେ ହାତ ବି ଝିମ୍ ଝିମ୍ ଲାଗୁଥିଲା, ସେଗା ବି ମାନେ ଏଥର ଏମିତି ସେମିତି ଲାଗୁନି ହେଲା, ଦିନେ ଦିନେ ସେମିତି ହଉଛି। ସେ ଆସିବନି ଆଉ। ଏଇ ଯଦି ଏଇ 15 ଦିନ କି ମାସେ ଯେତେବେଳେ ବ୍ୟବହାର କରିଦବ ଦୁଇ ଜଣ ଯାକ ମିଶିକିରି, ଏମାନେ ବି ତ ଖାଉଛନ୍ତି ଭାଇ ବି। ହଁ, ତାଙ୍କୁ ବି ଖାନ୍, ଦୁଇ ଜଣ ଖାଇଲେ ଆଉ ସେଟା ରହିବନି, ପଳେଇ ଯିବ ସେଇ ଝିମଝିମାଗା। କୌଣସି ଗୋଟେ ଭିଟାମିନ୍ ମିନେରାଲ୍ସର ଅଭାବରୁ ହେଲା, ଶିରା ପ୍ରଶିରା ଯାଇପାରେନି। ଇଏ ତ ଏଇନା ଚାଲି ଯାଉଛି, ଚାଲିଗଲା ପରେ ସେଟା କଟି ଯାଉଛି। ଲାଗି ଲାଗି ଖାଇଦେବ। ଏଇଟା ଗୋଟେ ଖାଇସାର ନା, ଖାଇସାର। କାହାର ଶୀଘ୍ର ହୁଏ, କାହାର ଟିକେ ବିଳମ୍ବରେ ହୁଏ। ମୋର ମାନେ ଏଇଟା ହଉଛି କେତେ, 2 ବର୍ଷ କାନ୍ତ ହେଲା। ହେଲା, ମେଡିସିନ ଖାଇଛି, ଆୟୁର୍ବେଦିକ, ସେ ଯେ ଇଏ ହସ୍ପିଟାଲରୁ ବି ଆଣିଛି। ହଁ। ଏ ଯେ ପ୍ରାଇଭେଟ ହସ୍ପିଟାଲ। ହଁ। ସେଠୁ ବି ଆଣିକି ଖାଇଛି ହେଲା, ମାସେ 2 ମାସ ଖାଇ।